ཡ་ཏེ་ནེ་ཨི་ཀ་ན་གཟིགས་ས་མཛད་དེ་གི་སོ་ལར་མ་ནོག་གི་རིན་ཧོལ་ཇ་ལེ། གི་རིན་ཧོལ་སི་ཀ་ཨི་ཀ་ཉེ་ཞ་གཟིགས་ས་མཛད། ཏེ་ནེ་གི་རིན་ཧོལ་ལ་ཚོད་མ་ཅི་བཏབ་སེ་འདུག་ཅིག་བསྟན་སམ་དག་ས་ང་ཨི་ཀ་ཉེ་བོ་ཁོང་ཉི་མའི་ལྗོགས་པོ་དིང་བ་སོང་པ་སང་རྩིག་པ་དིང་བ་འདུག་ག་སེ་བཏང་སུ་ཡ་ལེ། ཏེ་གཞན་དག་ས་ཡར་ལ་ཉི་མ་སྒོ་འཛོམས་ཅི་མི་ནུག། ཏེ་དགུན་ན་ཉི་མ་སྒོ་འཛོམས་འདུག་པ་ཁོང་ཁང་པ་འདི་ཀའི་ཡི་ཁོར་པོ་ཡི་ཡོག་པོ་ས་ཁང་པ་འདུག། ཡ་ཕར་ཁ་ཕྱོགས་ལ་རྩིག་ན་དོ་ཉི་མའི་དགུན་ནི་ཕི་ཡ་ཕན་ཐོགས་ཆེན་མོ་འདུག་བསམ་སེ་ངས་ཉན་ཏོ་མོ་ཉེ་ཞ་གཟིགས་བུ་ལ་ཕུལ་ལེན་སན་ཏེ་འགྲོ་ས་ན་མཛད་གཟིགས་ས་མཛད་ཡ་ལེ། ཏེ་ནེ་དག་ས་ཨི་ཀ་ཚོད་མ་ཅི་བཏབ་འདུག་ག་རེ། ཨོ་ཡ་ལེ། ཏེ་ནེ་ཨི་ཀ་ཚོད་མ་བཙོང་མི་ནི་ཡང་ཚོད་མའི་རིགས་ཤིག་བཏབ་སེ་མི་ནི་ཡ་ཚོད་མ་བཙོང་པོ་བཏབ་སེ་ཡ་ལེ། བཙོང་པོ་ནི་ཡ་བཙོང་ངེ་སྐོར་ལ་ཞུ་ན་བཙོང་པ་ཏྲག་པོ་བིང་སེ་འདུག་ཡ། བཙོང་ཚང་མའི་པ་ཏྲག་པོ་བིང་སེ་འདུག་ར་ལ་གོང་ང་ཏེ་ནེ་པ་ཏྲག་པོ་བིང་དགོས་ཤ་ནོག་བིང་མི་དགོས་ཤ་ནོག། ཏེ་ནེ་ཉེ་ཞ་ཏེ་ནེ་ཡང་ཚོད་མ་བཏབ་ཁན་ས་ཞིང་པ་རྒྱལ་པ་ཉེ་ཞ་སང་ཏེ་ནེ་བསླབ་བྱ་ཞིག་སལ་ན་ཐུགས་རྗེ་ཆེ། བཀའ་དྲིན་ཆེ་ཞུས། ང་བཀྲ་ཤིས་འཛིན་ཡུ་ཊུབ་པར་ཕྱོགས་ན་ཏེ་ཉེ་ཞ་ཡི་ཁོང་ཚོད་མའི་པ་ཏྲག་བཙོང་པ་ཏྲག་པོ་བིང་འདུག་ཡ་ལེ། ཏེ་ནེ་ཏེ་ཕྱོགས་ལ་ཉེ་ཞ་ཐུགས་ཏེ་ནེ་ཉེ་ཞ་འདི་གི་ཚོད་མ་བཏབ་ཁན་ནི་ཏེ་ནེ་ཚོད་མ་ལག་ལེན་མཛད་ཁན་གུན་ནི་ཏེ་ནེ་བསླབ་བྱ་ཞིག་སལ་ན་ཏེ་ནེ་པ་ཏྲག་པོ་བིང་དགོས་ཤ་ནོག། བཙོང་པ་ཏྲག་པོ་བིང་དགོས་ཤ་མ་ནོག། ཏེ་ཕུལ་ལ་ཏེ་ནེ་ཉེ་ཞ་ཡུ་ཊུབ་ཆེ་ནལ་གཟིགས་ཁན་ཚང་ཅོ་ཁན་ཚང་མ་ཏེ་ནེ་ཏེ་ཉན་ཏོང་པོ་ལ་ཏེ་ནེ་ཡུལ་ལ་ཉེ་ཞ་ཇ་བབ་ཅིག་སལ་ཏེ་ནེ་ལན་ཅིག་སལ་སལ་པོ་ཅེ་དུ་ལ་བཙོང་པོ་ལ་པ་ཏྲག་པོ་བིང་དགོས་ཤ་མ་ནོག། ཡ་བིང་དགོས་ཤ་ཨིན་ནོག་ཟེར་ཁན་པོ་ཏེ་ཉེ་ཞ་འདི་མ་ཚད་པའི་ཏེ་ནེ་ཨི་ཙོགས་ལ་ཚོད་མ་བཏབ་ཁན་གུན་ལ་བསླབ་བྱ་སལ་ན་ཏེ་ནེ་ཁོང་སྙན་ལམ་མ་འཕྲོད་དེ་བསམ་སྟེ་རེ་བ་ཨིན། ཡ་ཇུ་ཐུགས་རྗེ་ཆེ། ཐུགས་རྗེ།